कश्मीर का। सियावर रामचंद्र की, सियावर रामचंद्र की जय। सिया राम, जय सिया राम। དེ་རིང་ངི་འི་ཁྱབ་བསྒྲགས་ཆེན་མོ་བོ་སི་ཡ་རམ་མི་ན་ས་གཅིག་པའི་ནང་མན་པ་འཇིག་རྟེན་གང་པོ་དང་ཡུལ་ལི་ཁྲོམ་མི་ཚང་མ་དང་འཛམ་གླིང་གང་པོའི་ནང་ང་གཞིས་ཆགས་སྐྱོད་དེ་ཡོད་མཁན་རྒྱ་གར་པ་གུན་དང་དམིགས་བསལ་ལེ་བྷག་ཝན་རམ་མ་དད་པ་དང་དད་སྣང་ཆེན་མོ་ཡོད་མཁན་དང་ཡིད་ཆེས་ཆེན་མོ་ཡོད་མཁན་མི་མང་ཚང་མ་ལ་དེ་རིང་ངི་འི་ཞག་པོ་ཤ་གྲབས་སི་ནང་ང་སྤེ་ཡ་བོར་ཅེས་ཅན་ནི་ཞག་ཅིག་གི་སྐབས་དང་སེ་རིག་ནང་འབྲི་ཅེས་སི་སྐབས་ཨིན་མཁན་བོ་གཟིགས་ཏེ་ངའི་སྙིང་ཐག་པ་ནེ་ཉེ་ཞ་རང་ཚང་མ་ལ་མ་མང་པོ་བཀྲ་ཤིས་བདེ་ལེགས་ཞུ་བ། གར་སྟེགས་ཀྱི་ཀ་བཞུགས་ཏེ་ཡོད་མཁན་རྒྱལ་ཁག་ཨུ་ཏར་པར་དེ་ཤི་བློན་པོ་ཆེན་མོ་ཡོ་གི་ཨ་དི་ཏྱ་ནཱཐ་ཇི། རྒྱལ་ཁག་ཨུ་ཏར་པར་དེ་ཤི་ག་ཝར་ནར་སྐུ་ཞབས་ཨ་ནན་དི་བིན་པ་ཊེལ་ཇི། ཆོས་སི་དབུ་སྐྱོང་ནྲི་ཏི་གོ་པཱལ་དཱས་ཇི་དང་ང་དང་ཚང་མའི་མདུན་ལ་བཞུགས་མཁན་མོ་ཧན་རའོ་བྷ་ག་ཝད་ཇི་དང་རྒྱ་གར་རི་ཡུལ་ཁག་ཚང་མ་ནེ་སྐྱོད་དེ་མཛད་མཁན་ཆོས་སི་དབུ་སྐྱོང་ལྷན་རྒྱས། སཱ་དྷུ་སནྟ་ཡུལ་ལི་ཁྲོམ་མི་ཚང་མ་ལ་མ་མང་པོ་བཀྲ་ཤིས་བདེ་ལེགས་ཞུ་བ། དེ་རིང་ང་འི་བོ་མ་བསོད་བདེ་ཅན་དང་བསོད་ནམས་ཅན་ཅིག་ཚོར་ར་རག། ཤྲི་རམ་ཇ་ནམ་བྷུ་མི་ཏིརཐ་ཀྵེཏྲ་ཊྲསྚ་སི་ང་མགྲོན་ཤོག་ཕུལ་ཏེ་འི་ཤ་གྲབས་སི་ནང་སྤེ་ཡ་ལུས་ཤེས་ཅན་ནི་བྷུ་མི་པུ་ཇ་ནི་མཛད་སྒོའི་ཁག་ཅིག་གྱུར་ཅེས་སི་སྐབས་བཟང་པོ་ཞིག་སལ་ལ་མཛད། ངས་འི་བོའི་ཕི་ཡ་སྙིང་ཐག་པ་ནེ་རམ་ཇ་ནམ་བྷུ་མི་ཏིརཐ་ཀྵེཏྲ་ཊྲསྚ་ལ་མ་མང་པོ་ཐུགས་རྗེ་ཆེ་ཞུ་བ། ཡང་འི་རུ་ཡོང་ཅེས་པོ་མ་རྟགས་ཆེན་མོ་དང་རྟེན་འབྲེལ་ཅན་ནི་ཞག་ཅིག་སོང་། རྒྱ་གར་དེ་རིང་བྷག་ཝན་བྷཱས་ཀ་རའི་མདུན་ལ་ས་ར་ཡུ་གཙང་པོའི་མཐའ་མ་ཤ་གྲབས་སི་ནང་ང་སེ་རིག་ག་འབྲི་ཅེས་སི་སྤེ་ཞིག་བོར་རིན་ཅིག་བཏང་ནོག། ཀན་ཡ་ཀུ་མར་ནེ་བཏང་སྟེ་ཁིར་བྷ་ཝ་ནི་ཚུགས་པ། ཀོ་ཏེ་ཤྭར་ནེ་ཀ་མ་ཡད་ཚུགས་པ། ཇ་གན་ནཱཐ་ནེ་ཀེ་དར་ནཱཐ་ཚུགས་པ། སོམ་ནཱཐ་ནེ་ཀི་ཤི་བི་ཤྭ་ནཱཐ་ཚུགས་པ། སོ་མནྟ་ཤི་ཁར་ནེ་ཤ་བ་ར་བེལ་གའོ་ཚུགས་པ། བོདྷ་ག་ཡ་ནེ་སར་ནཱཐ་ཚུགས་པ། ཨམ་རི་ཚར་ཁྲོམ་ནེ་པཊ་ན་ས་ཧིབ་ཚུགས་པ། ཨན་ཌོ་མན་ནེ་ཨཇ་མིར་ཚུགས་པ། ལཀ་ཤི་དྭིབ་ནེ་ལེ་ཚུགས་པ། དེ་རིང་རྒྱ་གར་གང་པོ་རམ་མི་མཚོ་སྣེ་སྣ་ཚོགས་སི་ནང་ནུབ་སྟེ་ཡོད་དེ་ནོག། ཡུལ་གང་པོ་མི་མང་གུན་ནེ་མ་དགའ་བསུ་དང་སྐྱིད་པོ་དང་ཐད་པོ་མཛད་དེ་ཡོད་དེ་ནོག། ཡང་མི་མང་ཚང་མའི་སེམས་སི་ནང་སྒྲོན་མེ་ཙོགས་ལ་སེམས་གུན་དྭངས་ཤན་གྱུར་རིན་ཡོད་དེ་ནོག། དེ་རིང་རྒྱ་གར་གང་པོ་བུ་གགས་ཡོད་དེ་ནོག། ལོ་མང་པོ་སྲུངས་ཏེ་སྟིང་ནེ་དེ་རིང་སྲུང་ཅེས་པོ་ད་མེད་མཁན་སོང་སྟེ་ནོག། ཡུལ་ལི་ཁྲོམ་མི་བྱེ་བ་མང་པོ་དེ་རིང་འི་ཞག་པོ་རང་ངི་མིག་ནེ་ངོ་མ་མཐོང་མཁན་བོའི་ཀ་ཐུགས་བདེན་ཁོ་རང་ཤེས་ས་མེད་འགྲོ། ང་ཏང་ངི་བུ་གགས་ཡོད་མཁན་གུན་ལོ་བཅུ་ཕྲག་མང་པོ་གུར་གུན་ནི་ནང་བཞུགས་ས་མཛད་དེ་འབད་བརྩོན་ཆེན་མོ་མཛད་དེ་པིན། ང་ཏང་ངི་རམ་ལི་ལའི་ཕི་ཡ་ད་མན་དིར་ཆེན་མོ་ཞིག་གསར་བཞེངས་མཛད་ཅེས་འགོ་འཛུགས་ཅོ་ཅེས་ཨིན་ནོག། སེམས་པ་ཆག་ཅེས་ཡང་སེམས་ཤུགས་ཆེན་མོ་སྐྱེས་ཏེ་ཡང་སྐྱར་ལངས་ཤེས། ལོ་སྟོང་ཕྲག་མང་པོ་ནེ་ཕར་ལ་འགྲུལ་ལིན་ཡོད་མཁན་ནི་སྤེ་གུན་ལ་གཟིགས་ཏེ་རམ་ཇ་ནམ་བྷུ་མི་དེ་རིང་འི་ཟེར་ལེན་གུན་ནེ་བིང་ཐུབ་སྟེ་ནོག། ང་དང་མཉམ་པོ་ཉེ་ཞ་རང་ཡང་ལན་ཅིག་ སྐད་མཐོན་པོ་དང་ཤུགས་ཅན་དང་མཉམ་པོ་མོལ་ལ་མཛད། ཇའི་སི་ཡ་རམ། ཇའི་སི་ཡ་རམ། मेरे साथ एक बार फिर बोलिए, जय सिया राम, जय सिया राम। ཁྲོ་པ་གུན། ང་ཏང་རང་དབང་འབད་བརྩོན་ནི་དུས་ལ་མི་རབས་ཁ་ཅིག་གིས་རང་ངི་ཅི་ཚང་མ་ཡུལ་ལི་དོན་ནི་ཕི་ཡ་སལ་ཏེ་ཨིན་པིན། ཞན་མ་ཡུལ་ཞིག་གི་ང་ཡོག་ག་ཨི་ཟུག་དུས་ཤིག་མ་ནེ་མེད་པིན། ནམ་རང་དབང་འབད་བརྩོན་ནི་ཕི་ཡ་ལས་ཤིག་མ་འགྲུལ་ལ་ཡོད་དོ། ཡང་ཡུལ་ལི་ཨི་ཁག་ཅིག་ཡང་མེད་པིན། ཀ་ནེ་ཡུལ་ལི་རང་དབང་འབད་བརྩོན་ནི་ཕི་ཡ་སྐུ་སྲོག་ཡང་མ་སལ་ལ་ཡོད་དོ། ཨོ་གསྟ་སི་ཚེས་15འི་ཞག་པོ་ང་ཏང་རྒྱ་གར་རི་རང་དབང་འབད་བརྩོན་ནི་ཕི་ཡ་འབད་བརྩོན་མཛད་མཁན་འབུམ་ཕྲག་མང་པོའི་སྐུ་སྲོག་སལ་མཁན་པོའི་བཀའ་དྲིན་ལ་ཨིན་ནོག། ཨིན་ན་ཙོགས་ལ་རམ་མན་དིར་རི་ཕི་ཡ་ལོ་བརྒྱ་ཕྲག་མང་པོ་ཚུགས་པ་མི་རྒྱུད་མང་པོ་ཞིག་གིས་ཐེབས་ཏེའང་བརྩོན་འགྲུས་ཆེན་མོ་ཅོས་ཏེ་དེ་རིང་ངི་ཨི་ཞག་པོ་དེ་ན་ཆེ་བ་གཅེས་པ་སེམས་ཤུགས་དྲག་པོ་དང་དམ་བཅའ་བརྟན་པོའི་བཀའ་དྲིན་ལ་ཨིན་མཁན་པོ་ང་ཏང་ཐུགས་རྒྱུས་ཨིན་ནོག། རམ་མན་དིར་རི་ཕི་ཡ་འགྲུལ་མཁན་ནི་འབད་བརྩོན་ནི་ནང་ང་འབུལ་བ་མཆོད་སྦྱིན་དང་འབད་བརྩོན་ནང་ཡོད་པིན། ཡང་དམ་བཅའ་བརྟན་པོའང་ཡོད་པིན། དེ་ཀུན་ནི་འབད་བརྩོན་དང་སྐུ་སྲོག་དམ་བཅའ་སལ་མཁན་པོའི་བཀའ་དྲིན་ལ་དེ་རིང་ང་ཏང་ངིས་ཨི་རྨི་ལམ་པོ་བརྟགས་ཏེ་ནོག། ཀ་གུན་ནི་རྨི་ལམ་པོ་རམ་མན་དིར་རི་ནང་ང་དམག་ལྡན་ནི་ཚུལ་ལ་སྟན་ཏེ་འདུག། དེ་ཚང་མ་རྒྱ་གར་རི་ཁྲོམ་མི་བྱེ་བ་130འི་ཚབ་ཞུས་ཏེ་ངས་མགོ་སྒུར་ཏེ་ཉེ་ཞ་རང་ལྷན་རྒྱས་ལ་མ་མང་པོ་ཐུགས་རྗེ་ཆེ་ཞུ་ཡད། དེ་གུན་ལ་བསྟོད་སྒྲ་ཕུལ་ལད། རམ་ཇ་ནམ་བྷུ་མིའི་འབད་བརྩོན་དང་འབྲེལ་ཏེ་མི་མང་ཚང་མ་ལ་ཀ་གུན་ནིས་ཨི་མཛད་སྒོ་གཟིགས་སིན་ཡོད། དེ་ཚང་མ་ལའང་སྙིང་ཐག་པ་ནེ་ངས་དེ་རིང་བཀྲ་ཤིས་བདེ་ལེགས་ཞུ་ཡད། ཁྲོ་པ་གུན། བྷག་ཝན་རམ་ང་ཏང་ངི་སེམས་སི་ནང་ང་བཞག་སྟེ་ཡོད་དེ་ནོག། ང་ཏང་ངི་ཅི་ཕྱག་ལས་ཤིག་མཛད་དེད་ན་དེའི་ཕི་ཡ་ང་སྤོབས་པ་སལ་ཞུས་ཏེ་བྷག་ཝན་རམ་མི་ཕྱོགས་ལ་ལྟ་མཛད་ད་ནོག། དངོས་པོ་ཅི་ཨིན་པིན་དེ་བོ་ཤིག་ཅེས་ཡང་མ་བརྩོན་འགྲུས་མང་པོ་ཅོས། ཨིན་ནའང་བྷག་ཝན་རམ་མི་ང་ཏང་སེམས་སི་ནང་བཞག་སྟེ་ཡོད་ཅེས་པའི་བཀའ་དྲིན་ལ་དེ་རིང་ཨི་ཇུས་ངན་ཚང་མ་དྲང་པོ་མ་ལུས་ས་ནོག། ཤྲི་རམ་ང་ཏང་ངི་ཤེས་རིག་གི་ཁག་རྩ་ཅན་ཅིག་ཨིན་ནོག། ཨིན་ན་བོ་དང་འབྲེལ་ཏེ་ཨ་ཡོ་དྷྱའི་ནང་རམ་ཇ་ནམ་བྷུ་མིའི་གནས་སི་ཀ་ཤྲི་རམ་མི་མན་དིར་གསར་བཞེངས་ཅོ་ཅེས་སི་ཕི་ཡ་བྷུ་མི་པུ་ཇན་མཛད་དེ་ནོག། ཨི་རུ་ཡོང་ངི་སང་སྔོན་ལ་དེ་རིང་ངས་ཧ་ནུ་མན་མན་དིར་མཇལ་པིན། ཤྲི་རམ་མི་ལས་ཚང་མ་ཧ་ནུ་མན་ནི་མཛད་ད་ནོག། ཧ་ནུ་མན་ནི་གསོལ་བ་སྨོན་ལམ་དང་མཉམ་པོ་ཤྲི་རམ་མན་དིར་རི་བྷུ་མི་པུ་ཇན་ནི་འགོ་འཛུགས་སོང་སྟེ་ནོག། ཁྲོ་པ་གུན། ཤྲི་རམ་མི་མན་དིར་བོ་ང་ཏང་ངི་ཤེས་རིག་གི་ཁག་རྩ་ཅན་ཅིག་གི་ཚུལ་ལ་དུས་སོ་མའི་བཟོ་ཐབས་སི་ལྡན་ནི་ཀ་ཡོང་ཅེས་ཨིན་མཁན་བོ་རང་བཞིན་ནི་སྤེ་ར་ནོག། ཡང་ཨི་མན་དིར་བོ་རྒྱ་གར་རི་ཁྲོམ་མི་བྱེ་བ་མང་པོའི་ཕི་ཡ་དམ་བཅའ་བརྟན་པོ་དང་ཡིད་ཆེས་བརྟན་པོ་ཡོད་མཁན་ནི་དཔེ་ཞིག་གྱུར་ཅེས་པོ་རང་བཞིན་ནི་སྤེ་ར་ནོག། ཨི་མན་དིར་བོ་ཡོང་ཅེས་ཅན་ནི་རྒྱུད་འཛིན་གུན་ནི་ཕི་ཡང་དམ་བཅའ་བརྟན་པོ་བོར་ཅེས་སི་སྐོར་ལའང་སེམས་ཤུགས་སྐྱེ་ཨིན་འདུག་ཅུག་ཅེས་ཨིན་ནོག། ཨི་མན་དིར་བོ་གྲུབ་པ་ཅིག་ཨ་ཡོ་དྷྱའི་ཁྲོམ་གཅིག་པོ་རྩ་ཅན་གྱུར་ཅེས་མ་ཚད་ཨི་ཡུལ་ལྗོངས་སི་ནང་ཅི་ས་ཐོག་ནེ་འགྱུར་བ་ཆེན་མོ་ཞིག་དང་འཕོ་འགྱུར་ཆེན་མོ་ཞིག་ཡོང་ཅེས་ཨིན་ནོག། ཡང་ ཡུལ་ལྗོངས་སི་མི་མང་གུན་ནི་ཡོང་སྒོའི་རྒྱུ་ཞིག་གང་གྱུར་ཅེས་ཨིན་ནོག། འཇིག་རྟེན་གང་པོ་ནེ་མི་མང་འབུམ་ཕྲག་མང་པོ་ཨ་ཡོ་དྷྱའི་ནང་ང་རམ་མན་དིར་མཇལ་ལ་སྐྱོད་ཅེས་ཨིན་ནོག། ཨི་ཙམ་འཕོ་འགྱུར་ཆེན་མོ་ཞིག་ཡོང་ཅེས་ཨིན་ནོག། ཀ་བོའི་ཀ་ང་ཏང་ཧ་ལས་ཨིན། དེ་རིང་ངས་འི་དགའ་སྟོན་ནི་ཞག་པོ་དྲང་པོ་ཞི་བདེ་དད་པ་ཡུལ་དོན་ལ་སྐུ་སྲོག་སལ་མཁན་ནི་སྐྱེས་ཆེན་དམ་པ་གུན་ལ་མ་གསོལ་བ་ཆེན་མོ་བཏབ་ཡོད། ཀོ་རོ་ན་བྷའི་རས་སི་ནད་ཡམས་ཁྱབ་སིན་ཡོད་མཁན་ནི་དུས་པའི་ནང་ང་འི་སྒྲིག་རིམ་པོ་དུས་སྐབས་སོ་སོ་ཞིག་ནང་རྩི་དགོས་སིན་ཅིག་བཏང་ནོག། ཨིན་ན་ཙོགས་ལ་ནམ་ཡུལ་ལི་ཁྲིམས་ཁང་ཆེན་མོས་རང་ཤེས་རབ་སི་ཐག་བཅད་སལ་ཟ་ནའང་ང་ཏང་ཏེ་ཟ་ནའང་དུས་སྐབས་སོ་སོ་ཞིག་ནང་དགའ་དགའ་སྐྱིད་སྐྱིད་དང་ཐད་པོ་མངོན་བཅུག་ག་མཛད་དེ་པིན། ཏེ་ཟ་ནའང་ཡུལ་ལི་ཁྲོམ་ཚང་མས་མི་མང་སི་ཞི་བདེ་དང་མཉམ་པོ་མི་མང་སི་བསམ་ཚུལ་གུན་ལ་སྣང་དག་ཆེན་མོ་བོར་ཏེ་པིན། ཁྲོ་པ་གུན་འི་མན་དིར་དང་མཉམ་པོ་ཤེས་རབ་ཞིག་གང་འགོ་འཛུགས་ཆ་ཅེས་དང་མཉམ་པོ་དཱ་ལིད་ཡར་རྒྱས་མ་ཆ་རྒྱབ་བ་ལུས་མཁན་སྤྱི་ཚོགས་སི་མི་རིགས་གུན་ཨ་དི་ཝ་སི་དང་སྤྱི་ཚོགས་སི་མི་རིགས་ཚང་མས་རང་དབང་འབད་བརྩོན་ནི་དམག་འཐབ་བི་ནང་མེས་པོ་གན་དྷི་ཡ་རོགས་སལ། ཏེ་ན་ཙོགས་ལ་དེ་རིང་ཡུལ་ལི་ཁྲོམ་མི་ཚང་མའི་རོགས་སི་ཀ་རམ་མན་དིར་གསར་བཞེངས་ཅོ་ཅེས་དང་འབྲེལ་ཏེ་འི་བྱིན་རླབས་ཅན་ནི་ལས་བཟང་པོ་འགོ་འཛུགས་སོང་ཚར་ཏེ་ནོག། ང་ཏང་འི་བོ་ཐུགས་རྒྱུས་ལ་ཡོད་འགྲོ། ཀ་ཟུག་ག་རྡོ་བ་གུན་ནི་ཀ་རམ་མི་མིང་བྲིས་ཡ་མཛད་དེ་རམ་སེ་ཏུ་གསར་བཞེངས་ཅོས། ཏེ་ན་ཙོགས་ལ་ཁང་པ་ཁང་པ་གུན་ནེ་སྒམ་ཡུལ་སྒམ་ཡུལ་གུན་ནེ་ཁྱོང་ཀ་ནེ་རྡོ་བ་གུན་འི་རུ་ཤུགས་སེ་རྒྱུ་ཆེན་མོ་ཞིག་གྱུར་ཏེ་ནོག། ཡུལ་གང་པོའི་གནས་མཇལ་ལི་སོ་ནས་མན་དིར་གུན་ནེ་ཁྱོང་ཀ་ནེ་ས་བྱིན་རླབས་ཅན་དང་གཙང་པོ་གུན་ནེ་ཁྱོང་ཀ་ནེ་བྱིན་རླབས་ཅན་ནི་ཆུ་གུན་མི་མང་གུན་ནི་རེ་འདོད་དང་ཤེས་རིག་གུན་འི་རུ་ཤུགས་ཆེན་མོ་ཞིག་གི་རྒྱུ་ཞིག་གང་གྱུར་ཏེ་ནོག། ཁྲོ་པ་གུན་རྒྱ་གར་རི་མི་མང་གུན་ནི་དད་པ་དད་ནང་རྒྱ་གར་རི་གཅིག་སྒྲིལ་ཡོད་དེ་ནང་སྣ་ཚོགས་གུན་འཇིག་རྟེན་གང་པོའི་མི་གུན་ནི་བརྟག་དཔྱད་མཛད་ཅེས་སི་སྤེ་ར་ཞིག་ཨིན་ནོག། ཁྲོ་པ་གུན་ང་རེ་བ་རག་ཤྲི་རམ་མི་མིང་དང་ཙོགས་ལ་ཨ་ཡོ་དྷྱའི་ནང་ང་སྒྲུབ་ཅེས་ཅན་ནི་རམ་མན་དིར་རྒྱ་གར་རི་ཤེས་རིག་བཟང་པོའི་ཕི་ཡ་དཔེ་སོ་མ་ཞིག་ཡོང་ཨིན། ང་འི་བོའང་རེ་བ་རག་ཨ་ཡོ་དྷྱའི་ནང་ང་སྒྲུབ་ཅེས་ཅན་རམ་མན་དིར་སྐལ་པ་ལུས་ལུས་ཚུགས་པ་འགྲོ་བ་མི་རིགས་གུན་ནི་ཕི་ཡ་བསླབ་བྱ་བཟང་པོ་ཞིག་སལ་ཨིན་འདུག་ཨིན། ཏེའི་ཕི་ཡ་ང་ཏང་ངིས་འི་བོ་སལ་པོ་ཅོ་གོས། བྷག་ཝན་རམ་མི་བསླབ་བྱ་བཟང་པོ་གུན་རམ་མན་དིར་རི་ལྗགས་ལོན་པོ་ང་ཏང་ངིས་ལོ་སྟོང་མང་པོ་ཤེས་རིག་ལམ་ལུགས་སྲོལ་ལི་ལྗགས་ལོན་གུན་ཀ་ཟུག་ག་འཛམ་གླིང་གང་པོ་ཆད་མེད་ལ་ཁྱབ་སེ་འདུག་ཨིན། ཀ་ཟུག་ག་ང་ཏང་ཤེས་ཡོན་ང་ཏང་རིག་གཞུང་འཇིག་རྟེན་གང་པོ་ཧ་གོ་ཐུབ་ཨིན། ཏེ་བོ་ང་ཏང་ངི་དག་སའི་རྒྱུད་འཛིན་ང་ཏང་ངི་མ་འོངས་པའི་རྒྱུད་འཛིན་གུན་ནི་ལས་འགན་ཆེ་ཤོས་གུན་ནི་ཁྲོད་ནེ་ཅིག་ཨིན་ནོག། འི་བོ་ཧ་གོ་ཅིག་དེ་རིང་ཡུལ་ལི་ནང་ང་བྷག་ཝན་རམ་མི་ཞབས་ཀ་ཀ་རུ་རྒྱབ་པ་མཛད་དེ་ཡོད། ཏེ་རུ་རམ་སར་ཀེཊ་གསར་བཞེངས་ཅོ་ཅེས་ཨིན་ནོག། ཨ་ཡོ་དྷྱ་བོ་བྷག་ཝན་རམ་མི་རང་ངི་ལྟམས་སའི་གནས་ས་བྱིན་རླབས་ཅན་ཅིག་ཨིན་ནོག། བྷག་ཝན་རམ་མི་མོལ་ཁན་ནང་བཞིན་ངའི་སྐྱེས་སའི་གནས་ས་ཨ་ཡོ་དྷྱ་བོ་ཐེབས་ཀྱང་བྱིན་རླབས་ཅན་ནི་གནས་ས་ཞིག་ཨིན་ནོག། བྷག་ཝན་རམ་མི་བསླབ་བྱ་ནང་བཞིན་སུ་ཞིག་གང་ངལ་བ་ཅན་ལུས་མ་གོས། ཡང་སུ་ཞིག་གང་སེམས་པ་སྐྱོ་མོ་ཆ་མ་གོས། བྷག་ཝན་རམ་མི་གསུང་བ་མཛད་ཁན་ནང་བཞིན་སོ་ནམ་པ་གུན་དང་དུད་འགྲོ་སྒོ་ཕྱུགས་སྲ་སྐྱོང་བཏང་ཁན་གུན་དུས་རྒྱུན་སྐྱིད་པོ་ལུས་གོས། དགུང་ལོ་སྐྱོད་ཁན་གུན་ཕྲུ་གུ་གུན་དང་ དམིགས་བསལ་ལེ་སྨན་ཁང་གུན་ནེ་སྲུང་སྐྱོབ་མཛད་དགོས། ཀ་བོ་ང་ཏང་ང་ཀོ་རོ་ན་བའི་རས་སི་ནད་ཡམས་རིང་ལ་བསླབ་བྱ་ཆེན་མོ་ཞིག་ཐོབ་སྟེ་ནོག། བྷག་ཝན་རམ་མི་གསུང་ང་མཛད་མཁན་ནང་བཞིན་རང་ངི་སྐྱེ་ཡུལ་བོ་ལྷ་ཡུལ་ལི་སང་ཚ་ལགས་པ་ནོག། ཏེ་བོའི་ཕིའ་ང་ཏང་ཡུལ་ཙམ་ཞིག་ཤུགས་ཅན་གྱུར་ནའང་ཏེ་ཙམ་ཞིག་ཞི་བདེ་གནས་ལུགས་བརྟན་པོ་ལུས་ཤེས་པོ་རང་བཞིན་ནི་སྤེ་ར་ནོག། ཡུལ་ལི་མེས་པོ་མ་ཧཱཏྨ་གཱན་དྷི་རམ་རཱ་ཇྱའི་རྨི་ལམ་བོ་གཟིགས་ཏེ་པིན། བྷག་ཝན་རམ་མི་མི་ཚེ་ཁོང་ངི་ཁྱད་ཆོས་པོ་ཁོ་རང་མེས་པོ་གཱན་དྷི་ཇི་རམ་རཱ་ཇྱའི་རྨི་ལམ་མི་ལམ་ཞིག་གྱུར་ཏེ་ནོག། བྷག་ཝན་རམ་མི་གསུང་ང་མཛད་མཁན་ནང་བཞིན་ཁོང་ངིས་ང་ཏང་རང་ངི་ལས་འགན་གཙོ་བོ་ཅི་ཨིན་ཏེ་བོའི་སྐོར་ལ་བསླབ་བྱ་སལ་ལ་མཛད་དེ་ནོག། ཡང་རང་ངི་ལས་འགན་གཙོ་བོ་དང་ལྡན་ནི་ལས་འགན་ཅི་ཨིན་ཏེ་བོའི་སྐོར་ལའང་བསླབ་བྱ་སལ་ཏེ་ནོག། ཁོང་ངིས་ང་ཏང་ང་རྩོད་པ་གུན་ནེ་ཕིངས་ཏེ་ཞིབ་དཔྱོད་དང་གསར་གཅོད་དི་ལམ་བོ་སྟན་ན་མཛད་དེ་ནོག། ང་ཏང་ངིས་གཅིག་དང་གཅིག་གི་ཕན་ཚུན་ནི་གུས་པ་དང་ཆེ་བ་དང་མཐུན་འབྲེལ་ལི་ཤེད་དང་མཉམ་པོ་རམ་མན་དིར་རི་གྱང་དང་རྩིག་པ་གུན་མཐུད་ཅེས་ཨིན་ནོག། ང་ཏང་གཟིགས་ཏེ་ནོག། ནམ་ཞིག་འགྲོ་བ་མི་རིགས་གུན་ནིས་བྷག་ཝན་རམ་མ་དད་པ་དང་དད་སྣང་དང་བརྩི་བ་གུན་ཕུལ། ཏེ་ཟ་ནེ་ང་ཏང་ངི་ཡུལ་ཡར་རྒྱས་སི་ལམ་མི་ཀ་སྐྱེད་ལ་ཡོང་། ཡང་ནམ་ནམ་ང་ཏང་བྷག་ཝན་རམ་མི་བསླབ་བྱ་བཟང་པོ་གུན་ནི་རྒྱབ་བ་ནུར་ཏེ་དུས་ཡུལ་ལི་ནང་ང་བཀྲ་མི་ཤིས་པའི་ལམ་མང་པོ་ཞིག་རང་བཞིན་ནི་བེ། ང་ཏང་ངིས་མི་མང་ཚང་མའི་བུ་གག་གུན་ལ་སྣང་རྟགས་ཆེན་མོ་བོར་དགོས་པོ་མ་ཁག་ཅན་ཡོད་དེ་ནོག། ང་ཏང་ངི་ཚང་མའི་རོགས་དང་མཉམ་པོ་ཚང་མ་བློ་ཁེལ་ལི་ནང་ལེན་ཏེ་མི་མང་ཚང་མ་ཡར་རྒྱས་སི་ལམ་མི་ཀ་སྐྱེད་ལ་ཁྱེར་ཨིན། རང་ངི་བརྩོན་འགྲུས་རང་ངི་ཅོ་ཅེས་སི་འདོད་པ་ཡོད་མཁན་ནི་ཤུགས་དང་རང་ངི་བློ་ཁེལ་བརྟན་པོ་གུན་ནི་ལྡན་ནི་ཀ་རྒྱ་གར་གཞན་མ་ཡུལ་ཞིག་ག་རག་མ་ལས་ས་ཡུལ་རང་པོ་ཅན་ནི་ཡུལ་ཞིག་བཞེངས་ཨིན། ང་རེ་བ་རག་ང་ཏང་ཚང་མ་གྱེན་ལ་བིང་ཨིན། ཡུལ་ཡར་རྒྱས་སི་ལམ་མི་ཀ་ཡར་རྒྱས་གོང་འཕེལ་ལི་ལམ་མི་ཀ་སྐྱེད་ལ་ཁྱེར་ཨིན། བྷག་ཝན་རམ་མི་འི་མན་དིར་བོ་སྐལ་པ་ལུས་ལུས་ཚུགས་པ་མི་རིགས་གུན་ལ་སྤོབས་པ་ཆེན་མོ་སལ་ལིན་འཇུག་སིན། ཀོ་རོ་ན་བའི་རས་སི་ནད་ཡམས་མི་བཞག་སྟེ་ཡུལ་ལི་ནང་ང་ཀ་ཟུག་ན་ཟུག་ཞིག་ཤར་ཏེ་ཡོད། བྷག་ཝན་རམ་མི་བསླབ་བྱ་གུན་མང་ང་ཁག་ཅན་གྱུར་ར་ནོག། དག་སའི་ན་ཟུག་ལ་གཟིགས་ཏེ་མི་ཊར་ 2 སི་སོ་ཤལ་ཌིས་ཊེན་སིང་བོར་ཅེས། ཁ་རས་བཀབ་ཅེས། འི་སྒྲིག་ཁྲིམས་གུན་ནི་ཀ་ལག་ལེན་ཅོ་ཨིན་ཅིག། ཡུལ་ལི་ཁྲོམ་མི་ཚང་མ་ལ་ཉེ་རང་ཚང་མའི་ཁམས་བདེ་དྲང་པོ་ལུས་ཨིན། ཨིན་ན་སྨོན་ལམ་དང་མཉམ་པོ་ཡུལ་ལི་ཁྲོམ་མི་ཚང་མ་ཡང་ལན་ཅིག་བཀྲ་ཤིས་བདེ་ལེགས། ཡང་ལན་ཅིག་སྐད་མཐོན་པོ་དང་ཤུགས་ཅན་དང་མཉམ་པོ་མོལ་ལ་མཛད། सियापति रामचंद्र की, सियापति रामचंद्र की, सियापति रामचंद्र की। बहुत बहुत धन्यवाद। आप देख रहे हैं डीडी कशिर, एहसास कशिर।